መርሐባ ብኩም ሓይሳም ወሓይሳት መተቅብለት ቴሌቪዝዮን ኤርትርያ። ሰላም ከዲብ ቀድም እግልና ሰዓት እላ ዱሉይ ለህላ አኽባር ቀበት ዐድ ወኻርጅ እግል ቀድምኩም ቱ። ከትሰልፍ ለዐባይ አርእስ ለአኽባር። ረኢስ ኢሳያስ አፈወርቂ ዲብ አዲስ አበባ ዝያረት ወደ ሀላ። ዲብ አዲስ አበባ ለልትረከብ ሰፋረት ኤርትርያ እመረት አሳስ ትከሬት። ዲብ ሰረጀቀ ህድግ ምስል ሓክም አቅሊም ገብእ። ሩስያ ወቻይና ወኢራን ተድሪብ ቅዋት በሐር ክምሰል ወደያ ተአመረ። ዲብ እስራኤል ለክፍ ጣይራት ዲብ ቃዛ ክምሰል ሳደፈት ረአ። ወዲብ ጋቦን ዐዚግ ባክረት ዲብ ሰነት 2010 ዲብ ለተኤተነ በርናምጅ ዐማር ሸዐብ ክም ዲማ መሻረከቱ እግል ለዓበ ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ ዲብ ዮም 24 ዲሰምበር ምስል ስካን ምዴርየት ሰረጀቀ ዲበ ለወደዩ ህድግ አትፋቀዳ። ምስል ምጸት ሰላም ወዲብ መጃል ዲፕሎማስየት እብ ደረጀት መንጠቀት ወቃረት ዲብ ለሔሰ ቴለል ክምሰል ሀለ እንደ ሐበረ ሜጀር ጀነራል ረመዳን፣ ሸዐብ ተብኢት ለህሌት ሓለት መርሐለት ሐዳስ ዲብ በርናምጅ ዐማር ወአብና ወጠኑ እብ ዕጹፋት እግል ልሻርክ ወክድ ለጠልቡ ዳይ ክምሰልቱ ሐበረ። እትለ ሰነት እት 46 ሄክታር ሐድ 295 አልፍ ሸትል ዕጨይ ክምሰል ትሸተለ እንደ ሐበረ፣ ሙዲር ምዴርየት ሰረጀቃ አሰይደ ክፍለ ማርያም ገብረ መስቀል፣ እት ፈዓልየት ለሀለ በርናምጅ እግል ልትዓወት ሸዐብ ክም ዲማ እብ መትነዛም ትሩድ መሻረከቱ እግል ለዓበ ክምሰልቱ ወክምሰል ደምን ሸርሐ። እት መጃል ዓፍየት ዲብ ወርሕ ኖቨምበር ለገብአ ፊራሮ ፍድኢት ያብሶ እብ ደረጀት ሙዲርየት 82 ምእታይት ምን ስካን ልትፈዶ ዲብ ህለው፣ እት መአሰሳት ዓፍየት መታብዐት ወድያ ለወድያ 40 ምእታይት ሰበት በጽሐ፣ ሸዐብ ዝያድ እግል ልትነፈዕ እቡ አትፋቀዳ። ሙሽተርከት ዲበ ለሀበው ረአይ፣ መሕገዝ መዋሰላት ሐል እግል ልትባሰር እግሉ፣ አራዲ መሕደሮ ከሌብ ለአለበን መዳርስ መትሐሳር እግል ልግበእ ዲበን ትፋነው። ፈርዕ ውዛረት ርዝቅ በሐር እቅሊም ምግብ ለነዘመዩ መስኡሊን አፍራዓት ሐርስ ወትርበት፣ ማይ፣ አርድ ወድዋር፣ ሙደራእ ሙዴርየት ወአንፋር ርዝቅ በሐር እቅሊም ምግብ ለሻረከው እቱ፣ እግል ተንዚም አምር ለከስስ መሕበር ጎማት እት ዮም 25 ዲሰምበር ዲብ ማይ ስርዋ ገብአ። መስኡል ፈርዕ ርዝቅ በሐር እቅሊም ምግብ አሰይድ ኤሳው ትኩእ፣ ሀደፍ ናይላ ሕፍዝ አፍረዮት ዓሳ ዲበ ከዛናት ናይ ሕበር አምር እግል ለሀለ፣ ወእተይ ማይ ጥዑም ዓሳ እግል አፍረዮት ገብእ ለሀለ መሽሩዕ ሄራሩ ወተጥዊሩ እግል ሙሽተርከት ሐበሮት ክምሰልቱ እንደ ሐበራ፣ መሽሩዕ ዓሳ ማይ ጥዑም ዲብ ሓለት ሰኔት ክምሰል ሀለ አብርሃ። ዲብ መሕበር ጎማት መሽሩዕ ዓሳ ማይ ጥዑም ባጽሕ ለሀላ ደረጀት፣ ሓለት ከዛናት እቅሊም ምግብ፣ ሐርስ ማይ እተይ ክምሰልሁመ ክስአት ማይ ዲባ ለልብል አርእስ ፋይሕ ሸረሕ ተሀየባ። አፍረዮት ዓሳታት እት ማይ ጥዑም ሀደፉ ምን ግራሪብ በሐር እንደ ሬማ ለነብር ሸዐብ መትነፋዒ ዓሳ እግል ልግባእ እት ገብእ፣ መሽሩዕ ዓሳ እት ማይ ጥዑም እባ ምን ድወል ብዕድ ለመጽአ ዓሳታት ምን ሰነት 1974 እንደ አንበታ እትሊ ወክድ እሊ እት እቅሊም ምግብ ለህለው 33 ከዛን ለትፋረው አርበዕ ዓይነት ዓሳ እት ደረጀት ምህሮ ዲብ ደረጀት ነቲጀት ክምሰል ልትረከቦ፣ እብ ፍንቲት ህዬኒ ዲብ ማይ ነፍሒ ዐዲ ሻኻ ለትፋረው ዲብ ደረጀት መንፈዐት ክምሰል በጽሐ ሐቆ ለሐበራ፣ ሸዐብ ዲብ ሙኖት ዓሳ ክመ ልትሐዘ ሰበት ኢገብአ፣ መንፈዐት ዓሳ እንደ ፈህማ፣ እት ከዛናቱ ለፈሩ ዓሳታት እግል ልትነፈዕ ቦም ፊነት ቀደመት። እት ደንጎባ ሙሽተርከት እት ማይ ስርዋ ለልትረከብ መርከዝ ብሑሳት ዓሳ ማይ ጥዑም እንደ ጌሰው ዲቡ ልትፋረው ለህለው ዓሳታት ዐፈው። መሽሩዕ ዓሳ ማይ ጥዑም እቅሊም ምግብ ዲብ ብሩር ሐድ 1875 ዓኢላት መትነፈዐት እግል ልግብኦ ከድም ክምሰል ሀለ፣ ምን ወርሕ ማዮ ምን ዲጋ ማይ ነፍሒ ሌጣ 983 ኪሎ ዓሳ እንደ ፈረ ዲብ ዐዳጋ ክምሰል ትከረ ምና ፈርዕ ለትረከበት ሐብሬ ተአሽር። እት ሙዴርየት ስነይ እባ ቀደምና ለገብአ ተእሂል ወመዳላይ ምን 15 አስክ 30 ዲሰምበር ልትሀየብ ለሀላ ከደማት ፍድኢት ሕማም ያብሶ ወተውዚዕ ቫይታሚን ኤ ሰኒ ልተላለ ክምሰል ሀላ መስኡል ዓፍየት ናይለ ሙዴርየት አሰይድ ገብረሂወት ተኸስተ ሐበራ። እብ እዳረት ደዋይሕ ለገብአ አትፋዝዖት ለፊራሮ እግል ልትሰርገል ክምሰል ሰዳ ለሸርሐ አሰይድ ገብረሂወት፣ እግል ዝያድ ከደማት 80 ናይ ፍድኢት ንቃጥ ክምሰል ዳላ፣ ምን ፍድኢት ለነስኦ ምን ሐተ ሰነት አስክ 30 ሰነት ለዓማሮም ዝያድ 70,000 ህዬኒ፣ አስክ እላ ዝያድ 50,000 ፍድኢት ክምሰል ነስኦ አትአመራ። ዲበ ሽቁል ፍድኢት ሻርክ ለህሌት በዐል መቅደረት አሰይዳ መድህን ገብረመስቀል እብ ጀህተ፣ ለፊራሮ እብ መዓወነት ኩሎም ለትከሰሶም ጀሃት ልትጋየስ ክምሰል ሀለ ሐበረት። መጦር ፍድኢት ድድ ሕማም ያብሶ ለገብእ ተውዚዕ ቫይታሚን ኤ፣ ምን ለትከሰሶም ዝያድ 12,000 አጀኒትመ አስክ አዜ ለዝያድ 60,000 ክምሰል ነስአው እግል ልትአመር ቃድር ሀላ። መትነፈዕት እብ ጀህቶም፣ ሀደፍ ናይለ ፊራሮ ዑፉይ መዋጥን ወዑፉይ ሙጅተማዕ አከዶት ሰበት ቱ፣ ሰብ መቅደረት ወድው ለህለው ጅህድ ሐመደው። እብ መሻረከት ሸዕብ፣ እዳረት ወብዕዳም ሰብ ሽርከት ከደማት ፍድኢት ዲበ ሙዲርየት ዝያድ 75 ምእታይት እግል ልብጸሕ መስኢት ሀላ። ኤርትርዪን ስካን ቢልፌልድ፣ ቩፐርታል፣ ሙንሽንግላድባኽ፣ ክሬፌልድ፣ ዱዘልድሩፍ፣ ከለን ወድዋራ፣ ሃኖቨር፣ ጀርመን፣ ጁባ፣ ጅምሁርየት ግብለት ሱዳን፣ አምስተርዳም፣ ሆላንድ፣ ለትፈናተ አሽቃላት ዲፕሎማስየት ሰርገለው። እብ አሳስ ለበጽሔነ ሐብሬ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት መዳይን ቢልፌልድ፣ ቩፐርታል ወሙንሽንግላድባኽ፣ ዱዘልድሩፍ፣ ከለን ወድዋራ፣ ተሓታይ ቅብለት ጀርመን፣ አሽቃላቶም ለገይምም እጅትማዕ ዲብ ዮም 15 ዲሰምበር እት መዲነት ከለን ወደው። ሰፊር ኤርትርያ እት ጀርመን መስኡል ዲፕሎማሲ ወሚድያ ሰይድ ተኽሉ ለባሲ እተ መናሰበት፣ ሓድረት ሓለት ዐድነ ወዲብ ድዋራት ቀር አፍሪቅያ ለሀላ ናይ ሰላም ወመስኩበት ስጁል ለሀላ ተጠውራት ሸርሕ ቀደመ። ዲበ መናሰበት እብ ለጅነት ጀብሀት ሸዕብየት እግል ዲሞቅራጥየት ወዐዳለት ተሓታይ ቅብለት ጀርመን ዲበ መጆብ ስያሰት፣ እቅትሳድ፣ ዓዳት ወመሕበራይ አሽቃላት ተቅሪር ሐቆለ ትቀደመ፣ መጋድዐቶም እንደ አሌለው፣ ተንዚሞም እንደ አተረደው፣ እትሊ ለሀለ ዘመን ሰላም ወዐማር እቅትሳድ ለገብእ ለሀለ ጅህድ ባቅዕ ከደማት ክምሰል ሰርግሎ አከደው። ዲበ ሰፋረት መስኡል ሸዕብ ወሽኡን ጃልያት አሰይድ ካሕሳይ ተወልደ እብ ጀህቱ፣ እት ሰነት 2019 ዲብ ዓም ወራታት ሽኡን ሸዕብ ወመዕያ ናይለ ትሰርገላ ወራታት ተቅሪር እብ ተፋሲል ቀደመ። ዲበ መናሰበት ሕኩመት ዐዳለት እጅትማዕየት እግል ትትመደድ ወመናበረት ሸዕብ እግል ትስነ፣ አውለውየት እግል መዋጥኒን ለሀይብ አብካት ክሰት ረአስ ማል ስቱት ክምሰል ሀለ እንደ ተሐበረ፣ መቅደረቶም ወአምሮም እብ ዋጅብ እንደ አመረው እብ ሕበር እብ ብሕታ እግል ልሻርኮ ሊከ ቀደመ። ሕድ እበ ለሸብህ አንፋር ጀብሀት ሸዕብየት እግል ዲሞቅራጥየት ወዐዳለት መዲነት ሃኖቨር ጀርመን ናይ ሰነት ጌማም ሽቁል እት ዮም 16 ዲሰምበር ወደው። እሊ ክእነ ዲብ እንቱ፣ ኤርትርዪን ስካን ጁባ ወድዋራ እት ዮም 22 ዲሰምበር እጅትማዕ ክምሰል ትሰርገለው እሙር ሀላ። እት ክል ርብዕ ሰነት ህዬኒ እተ ለወድዉ ሙሽተረከት ረአዮም ወአፍካሮም ፍገሪት ክምሰል ትረከበ ምኑ ለበጽሐተነ ሐብሬ ተአፍህም። ሐቆለ ወደው ህድግ ወንቃሽ ለቀደሙ አስእለት አራእ ምን ሰፊር ኤርትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክለሚካኤል ወብዕዳም በሊስ ተሀየበ እቱ። ደንጎበ ህዬኒ ደፍዕየት 2% ምን ምእት ዋጅብ ሕፍዝ እግል ልግበእ ቱ፣ ተንዚም ሸዐብ ወናይ አትፋዝዖት በራምጃት እግል ልተረድ ለልብል ወብዕድ ናይ ሕበር ጋራት ዲቡ መፋሀመት በጽሐ። ብዕድ እንክር ኤርትርዪን ስካን መዳይን አምስተርዳም ወሮተርዳም ሆላንድ ፊቃዶም ዕልም ስኩናም ወደው። ለእት ወክዱ ለገብአ ናይ ፊቃዶ በርናምጅ ቆንስል ኤርትርያ ዲብ ሆላንድ አሰይድ ሰለሙን መሓሪ እተ ለአስመዐ ህግያ፣ ስዳይት ምስኩናም እንደ አንበትካ ለተምም ሽቁል እንደ ኢገብእ፣ ትሉሉይ መታብዐት ወስዳይት ለጠልብ ሰበት ቱ፣ እብ መሕበር እንደ ትከምከመው፣ ናይ ሕሽመት አንፋሮም እንደ ገብአው መሻረከቶም እግል ለአድምኖ አትፋቀደው። አንፋር መሕበር አሰይድ ክንፈ ገብረየሱስ ወአሰይድ ቴድሮስ ሃይለ ከሊመት ለመሕበር ክምሰል ቀደመው እሙር ሀላ። ሸባባት መትነፈዐት መርሐለት ሐዳስ እግል ልግብኦ ፊቃዶ ቀርባ። ሸባባት ፍቱሕ እግሎም ለሀላ ፋይሕ አብካት መትነፈዐት እግል ልግብኦ እት መጃል ድራሰት ዓፍየት፣ መአሰሳት ሐርስ፣ እትሳላት ወብዕድ ዛይደት መሻረከት እግል ለአርኡ ኤርትርያ ጋምለት እግል ትግባእ ዶሮም እግል ለአግዱ ሰፊር ተስፋሚካኤል ገራህቱ እት ኩልየት ሐርስ ሐመልማሎ እተ ለወደዩ ሰሚናር አትፋቀዳ። እተ እት ዮም 24 ዲሰምበር ደረሰ አንፋር መክተብ ኩልየት ሐርስ ሐመልማሎ ወአንፋር ቅዋት ድፋዕ ለወደዩ ሰሚናር ሰፊር ተስፋሚካኤል፣ እት ድዋርና ወግዋረ ዓለምና ለህሌት ዕላቀት ሰኔት መሻረከት ዐማር ወመትሰዳዳይ ዲብ ትተረድ ገይስ ክምሰል ህሌት እንዳ አሸረ፣ እሌ እንደ ፈሀምና ውሕደትና እንዳ አተረድና ዐድና ለትጠልቡ እግል ነአትምም ክም ዋጅብናቱ አፍሀማ። ሸባባት ባቅዓም እንደ ገብአው ተንዚሞም ወውሕደቶም እንደ አደቀበው ርእየቶም እግል ለሐቅቆ እንደ ትፋነ ሄኒ፣ እግል ህውየትና ወሰዋልፍና እንደ ሐፈዝና በራምጃት ብነ ዐማር እብ ደማን እግል ለአተላሌ ባጽሓማ ለህሌና መርሐለት እግል ሸባባት መስኡልየት ለተአረፍዕ ክምሰል ተአከዳ። አግቡይ ሽቁልና መትነዛም ትሩድ ወአምን ወጠን አውለውየት ለለሀይብ ክምሰልቱ እንደ ሐበራ፣ ክመ እግል አምጽኦት ሕርየት ለትረአ መትሰባል እግል ዐማር ወጠን ዶር ሸባባት እንደ ሐመዳ፣ ዲበ መጽአ አጅያል እግል ልትዓዴ ዳምን ክምሰልቱ ሸርሐ። ሙሽተርከት እብ ጃቶም ሸባባት ዲበ ለሸቁ መራቀበት መታብዐት ወጌማም እግል ልግባእ እተ ክምሰሉማ ልትረአ ለሀላ ናይ ግዋሬ ወናይ ዓለም ዕላቀት እግል ለአተላሌ ለልብል አራእ ቀደመው። ሓይሳም ወሓይሳት መተቅብለትና ዲብ አኽባር ካርጅ እግል ንትዓዴ ቱ። ሩስያ፣ ቻይና ወኢራን ምን ዮም 27 ዲሰምበር እንደ አንበተያ ዲበ ምሒጥ ህንድ ናይ ሕበር ተድሪብ ቅዋት በሐር እግል ሊደያ ክምሰልተን ወሳይል እዕላም ኢራን አዕለነያ። ሀደፍ ናይ እሊ አርበዕ አምዔላት ክምሰል ለአተላለ ለትሸርሐ ተማሪን እድንያይ አምን ማይ እግል አድመኖት ክምሰልቱ ለሐበረ እብ ተውሳክ እሙር ሀላ። እሊ ቀደምላ ዲበ ድዋራት ምነ ለገብአ ሕድ ለሸበ አሽቃላት ዐስከሪ እብ ጅንሱ ፍንቱይ ክምሰልቱ ልትሸረሕ ለሀላ ተማሪን ዲበ ክርዓት ሐረከት መዓረደት እብ ጅንሱ ፍንቱይ ክምሰልቱ ሕኩመት ኢራን ትሸርሕ ህሌት። ምናታ፣ እሊ ተማሪን እሊ እት ፍንገ ድዋራት ምውዳቅ ጸሓይ ወኢራን ለጸንሐት ኢመፋሀመት ዲብ ተዐበ መጽእ እቱ ለህሌት ወቅት ገብእ እብ ሀለዮቱ፣ ተባካት ልእከት እግል ለአትሐላልፍ ክምሰል ቀድር መሐልሊን ለአሽሮ። ድዋራት ምውዳቅ ጸሓይ እብ ምሒጥ ዐረብ ለገብእ ወራታት ትጃረት እግል አድመኖት እብ ዐቢዩ ህዬኒ እት ኢራን ድቁጣት እግል ክልቀት እተ ድዋራት ናይ ሕበር ቅዋት ዐስከሪ እግል ልትከወን ክምሰል ወደ ተቃሪር ለሐብሮ። ለስታት ምን ሩስያ፣ ቻይና ወኢራን ድቁብ መዓረደት ዲብ ሳድፉ ክምሰል ጸንሐ ለሐበር ዲብ ሀላ፣ ናይ ቅሩብ መተቅብለት እሊ ስታት ፋግር እግሉ ለሀላ ተማሪን ቅዋት በሐር ክፋል ናይላ መዓረደት እግል ልግባእ ክምሰል ቀድር ተአመረ። እብሊ ሄኒ ዐዶታት ምውዳቅ ጸሓይ እግል እሊ ተማሪን እሊ እበ ለትደቀበት እግል ልታብዓሁ ክምሰል ቀድረ ምን አዜ ጌማም ጋብእ እቱ ሀላ። ኢራን እት ዮም 25 ዲሰምበር እት ረአስ አህዳፍ ምሒጥ ቀዛ ለክፍ ጣይራት ክምሰል ወዴት ወሳይል እዕላም ሐበረያ። ለለክፍ ረድ ፍዕል ናይላ እት ዮም 24 ዲሰምበር ምነ ምሒጥ እት ረአስ ለገብአ ለክፍ ሮኬት ክምሰልቱ እስራኤል ትሸርሕ። እበ ለክፍ እት አዳም ለጀሬት መደረት ምንመ ይህሌት፣ እት ማል ከሳር ክምሰል ሰበበ ናይ ቅሩብ መተቅብለት ለሐብሮ። ለናይ ሮኬት ህጁም እብ ሐረከት ሐማስ ለገብአ እግል ልግባእ ክምሰል ቀድር ሰብ መዝ እስራኤል ሸክ ወዱ። ሐቆላት ምሒጥ ቀዛ ለገብአ ለክፍ እት ምሒጥ ለጸንሐት ረብሸት አምን ዝያድ ክምሰል ትኬለመት፣ ዝያድ እግል ትትኬለም ዋዲሃ ክምሰል ሀላ ልትአመር። እስክለ ምሒጥ ለላተ ኸጥ ምን ሰነት 2007 ክርድኑቱ ለህሌት እስራኤል፣ እብ መደጋግ እበ ለትወድዩ ህጁማት እት አዳም፣ እት ማል ወእት መስኩበት ከሳር ክምሰል ጀሬ ተቃሪር ለሐብሮ። ሸፈቲት በሐር እትሊ ሰለስ አምዔላት እት ማያት ጋቦን እበ ለወደው ዐመልያት አስክላ በዐላ ለኢተአመረ ባክረት ምስል ሸቃለሃ ክምሰል ጸብጠው ልትአመር ሀላ። አርበዕ ሸቃላ ናይለ ባክረት ጽቡጣም ክምሰል ዐለው ለሐበረው ሰብ መዝ ጋቦን ኦሮት ላኪን ዲብ ዐመልየት ክምሰል ትቀተለ አፍሀመው። ቅዋት አምን ጋቦን ምስል ፖሊስ በህለት ኢንተርፖል እብ መትዓዋን እትሊ ምሽክለት ናይ ተክጢጥ ለሐስል ዲበ ለሀላ እግደ አድሐኖት ወሰብ ጀሪመት እግል ጽብጠት ጅህድ ወዱ ክምሰል ሀለው ተአመረ። ሽፍትነት በሐር ዎሮት ምን አግደ እድንያይ ምሽክለት ጋብእ ክምሰል ሀላ ተቃሪር ለሐብሮ። ካግድም ሓይሳም ወሓይሳት መተቅብለትና እግል ሰዓት ለቱሊል ዐለ አኽባር ትለታም ሀላ።